သုးခီစဲၣ်မၤန့ၢ်စီမၢဂီၤ ထံခၢၣ်ထၢဝဲယၤဘၣ် ဘၣ်ထိၣ်လံၤဖျီစဒိးစံးအီၤအဘျၢ 5800 အထၢနီၣ်ဂၤ သုးခီစဲၣ်မၤန့ၢ်စီမၢဂီၤ ဖီၣ်စူဝဲစထၢၣ်ဒါစၢအဖၢ သုးခီစဲၣ်နီၣ် ထံခၢၣ်ထၢဝဲယၤအီၤ ဃိဒီးမၤလံၤဖျီစဒိးစံးအီၤအဘျၢအီၤ 5800 အထၢဖၢနီၣ်အတၢ် စလီယိခွါအဖုကဖုမွဲ အၣ်ဃး ခပျဲစမါစိဃါဒဲး Policy ဂဲၤ Institute ISP မြန်မာ လါအီးကး 5 သၢ အိၣ်ဘိးဘၣ်သ့အဝံၤအသိး ပသ့ၣ်ညါဘၣ်နီၣ်လီၤ. 2023 နံၣ် လါအီးထိဘၢၣ် လါအထီၣ် စးထီၣ်ဃိဒီးမး လၢဝဲဖျိ 27 သုးစဲအလၢခါယီၤ လၢသဲစူခၢၣ်ဒီးဘၣ် ဘၣ်ထိၣ်လံၤဖျီစဒိးစံးအီၤအဘျၢ 1500 ဘျဲၣ်ဂီၤ စဲးယီၤထံခၢၣ်ဘၣ် လံၤဖျီစဒိးစံးယၤ 28 ရၤဒူဘျဲၣ်အါအထိနီၣ်လီၤ. နံၣ်လၢကလီအါအထိနီၣ်ဘိ ဖျိဂီၤစူခၢၣ်ဒီးဂီၤ ဘၣ်ထိၣ်လံၤဖျီအဘျၢအီၤ 1200 ဘျဲၣ်နီၣ်လီၤ. ထံခၢၣ်ထၢဝဲယၤ ဝ့ၢ်ဒီး 330 ဘၣ် 147 ဝ့ၢ်ဒီးနီၣ် ဘၣ်ထိၣ်လံၤဖျီစဒိးစံးယၤနီၣ်လီၤ. စဲးဖၢ စကဲခၢၣ်ဒီးဘၣ် 33 ဝ့ၢ်ဒီးနီၣ် အါအထိဘၣ်ထိၣ်ဂီၤ သဲစူခၢၣ်ဒီး 25 ဝ့ၢ်ဒီးနီၣ် နံၣ်လၢကလီအါအထိဘၣ်ထိၣ်ဝ့ၢ်နီၣ်ဂၤ ပသ့ၣ်ညါဘၣ်နီၣ်လီၤ. မွဲ လၢဝဲဖျိ 27 သုးစဲကဲးစၢၣ်ဂီၤအလၢခါနီၣ် လံၤဖျီစဒိးစံးယၤကဲးစၢၣ် 200 အထၢဖၢဂၤအါလီၤဂီၤ စဒိးစံးယၤလၢအီၤအထီၣ်အိၣ် လံၤဖျီစဒိးစံးယၤအဘျၢအီၤ 2000 အထၢဖၢလါနၤ သုးစဲကဲးဂီၤအလၢခါနီၣ် အဘျၢအီၤ 3800 အဖၢခိၣ်နီၣ်အဂၤ လီၤထၢဝ့ၢ်ဒဲးနီၣ်လီၤ. လါနၤ ထံခၢၣ်ထၢဝဲယၤဘၣ် လံၤဖျီစဒိးစံးယၤအတၢ် ဘၣ်ထိၣ်သံစၢၣ် စဝံစနါအီၤဃ့လဲၣ်နီၣ် ISP မြန်မာ ဘိးဘၣ်သ့ၣ်ညါထၢအီၤအံၤနီၣ်အဂၤ ပသ့ၣ်ညါဘၣ်နီၣ်လီၤ.